ရီဇရာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနီႣ 2025 ခုနႆႉ မေလ 24 ရနီႈ တောလနီႈ ညစဖါ 8 နာရီအချိန်မှာ နရီဇရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမဲနောခင်က တာဝန်ယူတင်ဆက်ပီးလအု ဖြစ်ပါရေ။ ဒေနီႈမှာ နားစွင့်ကေရဖို့ သတင်းတိကတော့ခါ အင်းပဒင်လမ်းထားက ကျေးရွာတိကို စစ်ကောင်စီက လီကြောင်းရှင်းလင်းရေး လုပ်ဖို့လို့ သတင်းတိ ထွက်နေရေအတွက်နဲ့ ဒေသခံ ထောင်နဲ့ချီလို့ အိုးအိမ်စွန့်ခွာ ထွက်ပြေးနေကြရရေ ဆိုရေသတင်း၊ အိန္ဒိယနိုင်ငံ မီဇိုရမ်မှာ ကားမှောက်ပြီးကေ သေဆုံးလာရေ ရခိုင်ကုန်သည်အလောင်းကို ရခိုင်မှာ သင်္ဂြိုဟ်လဖို့ ဆိုရေသတင်းနဲ့ လှဖိုးခေါင် ကယ်ဆယ်ရေးစခန်းက စစ်ဘေးရှောင် မွတ်စလင်တိစွာ အစ်ပွဲတော်နီႈ မတိုင်ခင် နေရပ်မောင်တောမြို့ကို ပြန်ချင်နေကြရေ ဆိုရေသတင်း အပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကေရဖို့ ဖြစ်ပါရေ။ အင်းပဒင်လမ်းထားက ကျေးရွာတိကို စစ်ကောင်စီက လီကြောင်းရှင်းလင်းရေး လုပ်ဖို့လို့ သတင်းထွက်နေရေအတွက်နဲ့ ကျေးရွာ 10 ရွာထက်မနည်းက ဒေသခံ ထောင်နဲ့ချီလို့ အိုးအိမ်စွန့်ခွာ ထွက်ပြေးနေကြရရေလို့ သတင်းရရှိပါရေ။ အင်းပဒင်လမ်း ရိုးမထားက ငဖက်မြို့အပိုင် နရီကန်ဗျူဟာစခန်းတောင်နဲ့ ကော့ကရိတ်စခန်း၊ ပဒင်မြို့ စွန်ကုန်းအမြောက်တပ်ကြားက ကျေးရွာတိကို စစ်ကောင်စီက လီကြောင်းရှင်းလင်းရေး လုပ်ပြီးကေ ဗုံးကြဲဖို့ ဆိုရေ သတင်းတိစွာ အခုရက်ပိုင်းတွင်းမှာ ပေါက်ကြားလာရေအတွက်နဲ့ ဒေသခံတိစွာ ဘေးကင်းနိုင်ဖို့လို့ ထင်ရေနေရာတိကို အိုးအိမ်စွန့်ခွာ ထွက်ပြေးနေကြရေလို့ ပဒင်ဒေသခံ စစ်ရှောင်အမျိုးသားတစ်ယောက်က နရီဇရာကို ပြောပါရေ။ စစ်ကောင်စီက လီကြောင်းရှင်းလင်းဖို့ ညွှန်ကြားထားရေ ကျေးရွာတိကတော့ခါ နရီကန်တောင်စခန်းနဲ့ ကော့ကရိတ်စခန်းကြားက စွန်တာ၊ လွန်းတီးနဲ့ လဖားခုံ ကျေးရွာတိ ဖြစ်ပြီးကေ ကော့ကရိတ်နဲ့ ပဒင်မြို့ကြားက ဇမွဲ၊ ပြင်းဝ၊ ခရောက်တောင်၊ ပြိကျို၊ စွန်ကုန်း၊ သာယာကုန်း၊ ဆူပတောင်၊ လပင်တင်ခါး စရေ ကျေးရွာတိ ပါဝင်ပြီးကေ ကျေးရွာ 10 ရွာထက်မနည်း ရှိရေလို့ သူက ပြောပါရေ။ အာရက္ခတပ်တော် AA နဲ့ ပူးပေါင်းမဟာမိတ်တပ်ဖွဲ့တိ ထိုးစစ်စွာ မကွေးတိုင်း ငဖက်မြို့ ပဒင်က စွန်ကုန်းအမြောက်တပ်အထိရာ ရောက်လာကေ စစ်ကောင်စီ အရေးပါရေ မကွေးမြို့နယ်က လက်နက်ထုတ်လုပ်ရေ စက်ရုံ ကပစ တိစွာ အလွယ်တကူ AA နဲ့ တော်လှန်ရေးတပ်ဖွဲ့တိ လက်ထဲကို ကျရောက်လာနိုင်ရေအတွက်နဲ့ စစ်ကောင်စီ အရေးပါဆုံး ခံစစ်တိ ဖြစ်တေ အင်းပဒင်လမ်းထားက နရီကန်နဲ့ ပဒင်စွန်ကုန်းအမြောက်တပ်ရို့ကို AA လက်ထဲမှာ မကျစေဖို့အတွက် စစ်ကောင်စီဘက်က စစ်ရေးအရ အကြီးအကျယ် ပြင်ဆင်ပြီးကေ တိုက်ခိုက်နေရေလို့ AA နဲ့ နီးစပ်ရေ စစ်ရေးသတင်းသမားတစ်ယောက်က နရီဇရာကို ပြောပါရေ။ လက်ရှိမှာ အင်းပဒင်လမ်းထားက နရီကန်ဗျူဟာစခန်းကို စစ်ကူတက်လာရေ ငဖက်မြို့နယ်သား ဗိုလ်မှူး သန်းထူးအောင် ဦးဆောင်ရေ စစ်ကြောင်းစွာ AA တိုက်ခိုက်မှုကြောင့် စစ်ကြောင်းတစ်ခုလုံး ပြိုကွဲလဟာပြီးကေ ကစဉ့်ကလျား ထွက်ပြေးနေကြရေလို့ ယွင် စစ်ရေးသတင်းသမားက ပြောပါရေ။ လက်ရှိမှာ ကော့ကရိတ်စခန်းအပါအဝင် ယွင်အနီးနားတစ်ဝိုက်ရို့ထာမှာ တိုက်ပွဲဆက်လို့ ဖြစ်ပွားနေရေလို့ ပဒင်ဒေသခံ စစ်ရေးသတင်းသမားတိက ပြောဆိုခဲ့ပါရေ။ နောက်သတင်းတစ်ပုဒ်ကတော့ခါ အိန္ဒိယနိုင်ငံ မီဇိုရမ်ပြည်နယ်မှာ ကားမှောက်ပြီးကေ သေဆုံးလာရေ ရခိုင်ကုန်သည်အလောင်းကို ရခိုင်မှာ သင်္ဂြိုဟ်လဖို့လို့ သိရပါရေ။ ကားမှောက်ပြီးကေ သေဆုံးလာရေ ရခိုင်ကုန်သည်စွာ စစ်တွေမြို့ မကျည်းမရိုင်ရပ်ကွက် အကွက် 2 က အသက် 24 နှစ်အရွယ် ကိုဦးဆန်းနိုင် ဖြစ်ပါရေ။ သူ့အလောင်းကို မိသားစုဝင်တိက ညက မေလ 23 ရနီႈခါ မီဇိုရမ်ပြည်နယ် လွာင်တလိတ်မြို့ ဆေးရုံကနေ လာလို့ ယူဆောင်ခါပနာ ဒေနီႈခါ ရခိုင်ကို ရောက်နေပြီ ဖြစ်တေလို့ မိသားစုဝင်တစ်ယောက်နဲ့ နီးစပ်ရေလူတစ်ယောက်က ပြောပါရေ။ သူ့အလောင်းကို နက်ဖြန်ခါ ရခိုင်က လွတ်မြောက်မြို့နယ်တစ်ခုမှာ သင်္ဂြိုဟ်လဖို့လို့ ဆိုပါရေ။ ကိုဦးဆန်းနိုင်စွာ အိန္ဒိယနိုင်ငံ မီဇိုရမ်ပြည်နယ်ကနေတဆင့် ရခိုင်ကို ကုန်ပစ္စည်းတိ ဝယ်ယူပြီးကေ ကုန်ကားတစ်စီးနဲ့ ပြန်လာရေအချိန်မှာ မီဇိုရမ်ပြည်နယ် လွာင်တလိတ်မြို့အနား ခနိုက်စီတိုက် ဆောက်လုပ်ရေးဝင်း ဆီဆိုင်အနားမှာ ညက မိုးထပိုင်းက လမ်းချော်ပြီးကေ တောင်အောက်ကို ကျခါလို့ သေဆုံးလာစွာ ဖြစ်တေလို့ သိရပါရေ။ ယွင်ဖြစ်စဉ်ကြောင့် ကားထဲမှာ လိုက်ပါလာရေ ကိုဦးဆန်းနိုင်နဲ့ မီဇိုရမ်ပြည်နယ်က ကားဒရိုင်ဘာတစ်ယောက်ရို့ ပွဲချင်းပြီး သေဆုံးလာပြီးကေ နောက်ထပ် ရခိုင်ကုန်သည်လူငယ်တစ်ယောက်ဖြစ်တေ အသက် 23 နှစ်အရွယ် ကိုဆန်းအောင်စွာလေ့ ဒဏ်ရာ ပြင်းပြင်းထန်ထန် ရလာရေလို့ သိရပါရေ။ သေဆုံးလာရေ ကိုဦးဆန်းနိုင်နဲ့ ဒဏ်ရာရလာရေ ကိုဆန်းအောင်ရို့စွာ တိုက်ပွဲကြောင့် စစ်တွေမြို့ကနေ ရခိုင်က လွတ်မြောက်နယ်မြေတစ်ခုကို ပြောင်းရီးပနာ စစ်ဘေးတိမ်းရှောင်ရင်းနဲ့ အိန္ဒိယကနေ ရခိုင်ကို ကုန်ပစ္စည်းတိ ဝယ်ယူရောင်းချနေရေလူတိ ဖြစ်ခဲ့ပါရေ။ သေဆုံးလာရေ ကိုဦးဆန်းနိုင်မှာ အိမ်ရှင်မဖြစ်သူနဲ့ အသက် 2 နှစ်အရွယ် သမီးချီတစ်ယောက် ကျန်ခါရေလို့လေ့ သိရပါရေ။ အရာသတင်းတစ်ပုဒ်ကတော့ခါ မောင်တောမြို့နယ် မြောက်ပိုင်းက လှဖိုးခေါင် ကယ်ဆယ်ရေးစခန်းမှာ ရောက်ရှိနေထိုင်နေကြရေ မွတ်စလင် စစ်ဘေးရှောင်တိအနေနဲ့ အစ်ပွဲတော်မတိုင်ခင် သူရို့အယွင် နီထိုင်ခါခဲ့ရေ မောင်တောမြို့ထဲကို ပြန်ရှောင်နီခဲ့ရေလို့ သိရပါရေ။ လဖို့ခေါင်မှာ အိမ်မပြန်နိုင်သေးရေ စစ်ဘေးရှောင် အယောက် 300 လောက် ရှိနီပြီးကေ အီနေ့ မကြာခင် ကိုယ့်အိမ်ကို ကိုယ်ပြန်ရှောင်ရေလို့ လဖို့ခေါင် ကယ်ဆယ်ရေးစခန်းက စစ်ဘေးရှောင်တစ်ယောက်က ပြောပါရေ။ စခန်းမှာ နီရေလူတိစော အီပွဲတော်ကို ကိုယ့်အိမ်မှာကိုယ် ကျင်းပနိုင်ဖို့ မျှော်လင့်နီခဲ့ရေလို့လည်း သူက ပြောပါရေ။ လဖို့ခေါင် ကယ်ဆယ်ရေးစခန်းမှာ မောင်တောမြို့သားက ရပ်ကွက် တိုက်နယ် လေး၊ ကညွန်တန်းရပ်ကွက်နဲ့ မောင်နီရွာရို့က လူတိ နီထိုင်လို့ရှိပြီးကေ ဒေနေ့အချိန်ထိ အိမ်မပြန်နိုင်သေးလို့ သိရပါရေ။ မောင်တောမြို့က အထက်တန်းကျောင်းသူ မမရှိတစ်ယောက်ကလည်း လဖို့ခေါင်စခန်းမှာ အပင်ရိပ်တိလည်း မရှိလို့ နေကကောင်းပူပြီးကေ ယင်းမှာ နီရစောလည်း ကကောင်း အခက်အခဲဖြစ်နီရေအတွက် ကိုယ့်အိမ်ကို ကိုယ်ပြန်ရှောင်ပါရေလို့ နရင်းဇရာကို စာရေးပြီးကေ ပြောထားပါရေ။ လဖို့ အီနေ့ မကြာခင်မှာ အားလုံး အိမ်ပြန်နိုင်ဖို့ မျှော်လင့်နီရေလို့လည်း ယင်းမမရှိက ဆိုပါရေ။ နခခ 5 ကို AA ထိုးစစ် ပြင်းထန်နီရေအချိန် 2024 ခုနှစ် ဩဂုတ်လ ပထမပတ်နဲ့ ဒုတိယပတ်ကခါ မောင်တောမြို့သားက မွတ်စလင်ဒေသခံတိကို AA က မြို့ပြင်ကို ကယ်ထုတ်ပြီးကေ လဖို့ခေါင်စခန်းမှာ နေရာချပေးထားစော ဖြစ်တီလို့ သိရပါရေ။ တချို့ကလည်း မောင်တောမြို့သားကို ရခိုင်တိကိုသာ ပြန်ဝင်ခွင့်ပြုပြီးကေ မွတ်စလင်တိ ပြန်ဝင်ခွင့်မရစောနဲ့ ပတ်သက်လို့ ခွဲခြားဆက်ဆံမှုအဖြစ် မြင်နီခဲ့စောတိလည်း ရှိရေလို့ သိရပါရေ။ မွတ်စလင်စစ်ဘေးရှောင်တစ်ယောက်က ကျွန်တော်ရို့ လိုချင်စော တန်းတူအခွင့်အရေးပါ။ ယင်းပိုင်ဆိုကေ တစ်ခု ပြဿနာလည်း ဖြစ်စရာ မရှိပါ။ ကျွန်တော်ရို့လည်း ဒေမှာ နီရစော ကကောင်း အခက်အခဲ ရှိနီပါရေ။ သူများတိ ပြန်ရေပိုင် အရင်ဆုံး အိမ်ပြန်ဖို့ တောင်းဆိုပါရေလို့ ပြောပါရေ။ လက်ရှိမှာ ရခိုင်လူမျိုးတိကို မောင်တောမြို့ထဲမှာ AA က နီထိုင်ခွင့်ပြုပေးထားကေလည်း စစ်ကောင်စီက လာလို့ ဗုံးကြဲဖို့စောကို ကြောက်လို့ အများစုစော မြို့ထဲကို ဝင်လို့ နီခဲ့စော မရှိသေးလို့ သိရပါရေ။ နောက်သတင်းပုဒ်ကတော့ခါ တောင်ကုတ်မြို့နယ်နဲ့ သံတွဲမြို့နယ်ရို့မှာ ဆိုင်ကယ်မိုင်းကို နင်းမိလို့ အမျိုးသားနှစ်ယောက် ပြင်းပြင်းထန်ထန် ဒဏ်ရာရလာဟာရေလို့ သိရပါရေ။ ဒဏ်ရာ ပြင်းပြင်းထန်ထန် ရလာဟာရေ လူတိကတော့ခါ တောင်ကုတ်မြို့နယ် ရန်ခိုရွာက အသက် 73 နှစ်အရွယ် ဦးကျော်မြင့်နဲ့ သံတွဲမြို့နယ် ရဖူရိုင်ရွာက မောင်ဆန်းဝင်းရို့ ဖြစ်ခဲ့ပါရေ။ တောင်ကုတ်မြို့နယ် ရန်ခိုရွာက ဦးကျော်မြင့်စော ပြီးခဲ့ရေ မတ်လ 21 ရက်နေ့ ညဇဖာ 5 နာရီလောက်မှာ ရွာက စာသင်ကျောင်းအလွန် ဆီဆိုင်လမ်းကြားမှာ လာနီယင်းနဲ့ မိုင်းတစ်လုံးကို နင်းမိခစော ဖြစ်တီလို့ သိရပါရေ။ ယင်းမိုင်းစော စစ်ကောင်စီ ထောင်ထားခရေ မိုင်းဖြစ်ပြီးကေ မိုင်းပေါက်ကွဲခလို့ ဦးကျော်မြင့် ညာဖက် ခြေထောက်နဲ့ ညာဖက် ဆီခုံမှာ ဒဏ်ရာ ပြင်းပြင်းထန်ထန် ရလာဟာပြီးကေ လက်ရှိမှာ အရေးပေါ် ဆေးကုသမှု ခံယူနီရရေလို့ ဒေသခံတစ်ယောက်က ပြောပါရေ။ ယင်းပိုင်ပြင် သံတွဲမြို့နယ် ရဖူရိုင်ရွာက မောင်ဆန်းဝင်းစော ပြီးခဲ့ရေ မတ်လ 20 ရက်နေ့ မိုးထ 9 နာရီလောက်မှာ သူနီရေရွာနားမှာ ထင်းခွေဖို့ လာရေအချိန်မှာ မိုင်းနင်းမိခစော ဖြစ်တီလို့ သိရပါရေ။ မိုင်းပေါက်ခရေအတွက်နဲ့ သူမှာ ညာဖက် ခခုံ ပိုင်လာဟာပြီးကေ လက်ရှိမှာ ဆေးကုသမှု ခံယူနီရရေလို့ သိရပါရေ။ ရခိုင်က AA သိမ်းပိုက်ထားရေ မြို့နယ်တိမှာ ဆိုင်ကယ်မိုင်းနဲ့ စစ်လက်နက် အကြွင်းအကျန် ပစ္စည်းတိ ရှိနီနိုင်သေးရေအတွက်နဲ့ ကကောင်း သတိထား နီထိုင်ခဲ့ဖို့ လိုအပ်ရေလို့လည်း ဒေသခံတိက ပြောခဲ့ပါရေ။ ရခိုင်မှာ ပြီးခဲ့ရေ ဖေဖော်ဝါရီလ အတွင်းကခါ မိုင်းနဲ့ စစ်လက်နက် အကြွင်းအကျန် ပစ္စည်းတိ ပေါက်ကွဲခစောကြောင့် ဒေသခံ ခြောက်ယောက် သေဆုံးပြီးကေ 19 ယောက် ဒဏ်ရာရလာဟာရေလို့ နရင်းဇရာ၏ မှတ်တမ်းအရ သိရပါရေ။ အဂု မတ်လအတွင်းမှာလည်း မိုင်းနဲ့ စစ်ကျန်လက်နက်တိ ပေါက်ကွဲစောကြောင့် သေဆုံးဒဏ်ရာရရေ လူတိ ဆက်လို့ ရှိနီတုန်း ဖြစ်ပါရေ။ ဆက်လက်ပြီးကေ ရခိုင်က မြို့နယ် ခြောက်မြို့နယ်မှာ သောက်သုံးရေ ရှားပါးစွာနဲ့ ကြုံတွေ့နီခဲ့ရရေ ဆိုရေ သတင်းကို တင်ဆက်ပေးပါမယ်။ ရခိုင်က မြို့နယ် ခြောက်ခု ဖြစ်ရေ ပုဏ္ဏားကျွန်း၊ ကျောက်တော်၊ ရသေ့တောင်၊ ပေါက်တော၊ မင်းပြားနဲ့ မောင်တောရို့မှာ သောက်သုံးရေ ရှားပါးစွာနဲ့ ကြုံတွေ့နီရရေလို့ ဒေသခံတိဘက်ကနေ သိရပါရေ။ ယင်းမြို့နယ် ခြောက်ခုမှာ နှစ်တိုင်း နွေရာသီရောက်ကေ ရေရှားပါးမှု ပြဿနာနဲ့ ကြုံတွေ့နီရကေလည်း အဂုနှစ်မှာ တိုက်ပွဲကြောင့် နေရပ်စွန့်ခွာပနာ ကျေးရွာတိကို စစ်ဘေးရှောင်လာခဲ့ရေ လူတိ ပိုလို့ များလာရေအတွက်နဲ့ ရေသုံးရေ လူပိုများလာလို့ ရေရှားပါးစွာနဲ့ ကြုံနီခဲ့ရစော ဖြစ်တီလို့ ဒေသခံတိက ပြောပါရေ။ အဂုလက်ရှိမှာ ရေကန်မှာ ကျုံနက်တိနဲ့ နှောင်နီလို့ သုံးလို့မရရေ အဆင့် ဖြစ်နီပနာ လာဖို့လာမှာဆိုကေ ရေခမ်းလောက်ဖို့ အဆင့်ရှိရေလို့ ပုဏ္ဏားကျွန်းမြို့နယ်က ဒေသခံ အမျိုးသားတစ်ယောက်က နရင်းဇရာကို ပြောပါရေ။ သူရို့ရွာမှာ ပြီးခဲ့ရေနှစ်က ရွာသားတိလောက်သာ သုံးစောတောင် ရေရှားခပနာ အဂုက စစ်ဘေးရှောင်တိပါ ရှိရေအတွက် နွေရာသီအစကပင် ရေရှားလာစော ဖြစ်တီလို့ ပြောပါရေ။ ရခိုင်မှာ စစ်ကောင်စီက ဗုံးကြဲစွာနှင့် လက်နက်ကြီးတိနှင့် ပစ်စွာတိကြောင့် မြို့ထဲမှာ နီရေ ပြည်သူအများစုစွာ နယ်ဖက်တိမှာ စစ်ဘေးရှောင်နီကဲစွာ ဖြစ်တီလို့ သိရပါရေ။ ပုဏ္ဏားကျွန်းမြို့နယ်က ပန်းနီလာ၊ ကြံခင်း၊ အောင်ဖြူပြင်၊ သရလျှို၊ ကနန်းတောင်၊ မရဲလေး စရေ ကျေးရွာတိမှာလေ ပြီးခဲရေ 2024 ခုနှစ် နိုဝင်ဘာလကနီ စလို့ သောက်သုံးရီတိ ခမ်းခြောက်နှင့် ပါလာစွာ ဖြစ်ပြီးကေ လက်ရှိမှာ ရာသီဥတု ပူစွာနှင့် ရီသုံးရီ လူတိများလို့ ရီလုံးဝ ရှားနီရေ အဆင့်ကို ရောက်နီပျဲလို့ ဒေသခံတိက ဆိုကေပါရေ။ ယွန်းအပြင် ရသေ့တောင်၊ ကျောက်တော်၊ မင်းပြားနှင့် ပေါက်တောမြို့နယ်ရို့က ကျေးရွာတိမှာလေ သောက်ရီကန်တိ မတူရစွာ ကြာနီပျဲ ဖြစ်တီအတော်နှင့် ကျုံနိုင်တိကြောင့် ကန်တိ တိမ်ပါလေလို့ ရီရှားရေဒဏ်ကို ကြုံနီကဲရရေလို့ သိရပါရေ။ ယွန်းအတော်နှင့် ယွန်းမြို့နယ်က ဒေသခံတိစွာ သောက်သုံးရီ ရှားလာလို့ သောက်ရီ တအိုးခွဲ ရဖို့အတွက် အလအလ 1 နာရီလောက် ကြာရေ နေရာကို လာပြီးကေ ရီခမ်းနီရရေလို့ ဒေသခံတိက ပြောပါရေ။ ရီခမ်းပနာ ကျုံနိုင်တိ ပါလာလို့ သုံးလို့မရပျဲ ဖြစ်တီအတော်နှင့် ချောင်းရီကို ခမ်းပနာ သုံးနီရရေလို့လေ ကျောက်တော်မြို့နယ်က ဒေသခံတယောက်ကလေ ဆိုပါရေ။ ယွန်းအပြင် မောင်တောမြို့နယ်က တိုက်တောနား ခွဆုံ၊ မင်းတိုက်၊ ဗောက်၊ မင်္ဂလာညွန့်၊ အောင်မင်္ဂလာ၊ ခမောက်ဆိပ်၊ ကျောက်နဖေနှင့် သာယာကုန်း စရေ ကျေးရွာတိမှာလေ ပြီးခဲရေ ဖေဖော်ဝါရီလကနီ စလို့ ရီရှားရေဒဏ်ကို ကြုံတွေ့နီကဲရရေလို့ သိရပါရေ။ ယွန်းရွာတိက ဒေသခံတိစွာလေ ရီရဖို့အတွက် ရွာနှင့် 1 နာရီလောက် ဝေးရေ တောင်ကျရီရရေ နေရာကို လာပနာ ခမ်းလို့ သုံးနီကဲရရေလို့ ဆိုကေပါရေ။ ရခိုင်မှာ အခုနွေရာသီ အစကနီ သောက်သုံးရီ ရှားပါးပြတ်လပ်ရေဒဏ်ကို ကြုံတွေ့နီကဲရရေအတော်နှင့် နောက်လာဖို့ နွေရာသီကာလရေမှာ ပိုပြီးကေ ရီရှားဖို့စွာကို ဒေသခံတိနှင့် စစ်ဘေးရှောင်တိ စိုးရိမ်နီကဲပါရေ။ ယွန်းအတော်နှင့် ရီတွင်းရီကန်တိကို ပြန်လို့ တူးဖော်ဖို့နှင့် မြစ်ချောင်းတိမှာ ရီလျှိုရနီတုန်း ရီကန်တိမှာ ရီဖြည့်ပေးဖို့ ဒေသခံတိက လိုလားနီကဲပါရေ။ ဒေနီအတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခစွာပါ။ နရီဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပင် ပြီးဆုံးခပါပျဲ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနှင့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနီစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပတ် 9 နာရီမှာ ထုတ်လွှင့်ပေးနီစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးသီချင်းတိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပေးနီပါရေ။ ယွန်းနှင့် ကိုယ်တောင်းဆိုချင်ရေ တေးသီချင်းကို နရီဇရာ TV News Chat Box မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကဲတီ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကဲပါစေလို့ အကြွင်းဦး နရီဇရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။